ܫܠܡܐ ܥܠܝܟܘ ܚܝܪ̈ܐ ܘܫܡܥ̈ܐ ܡܝܩܪ̈ܐ ܕܝ ܐܘܡܬܝܕܢ ܐܣܘܪܝܝܬܐ ܐܪܡܝܬܐ ܪܚܝܡܬܐ. ܟܦܪܣܝܢܐ ܠܟܘ ܐܬܐ ܒܘܫܘܫܬܐ ܚܕܬܐ ܕܟܐܢ ܒܢܘ ܥܡܕܢ ܐܣܘܪܝܝܐ ܒܘ ܥܠܡܐ ܟܠܗ. ܐܝ ܟܡܦܢܝܐ ܕܝ ܗܕܡܘܬܐ ܕܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܟܡܕܘܡܐ ܒܚܝܦܘܬܐ ܒܣܘܪܥܬ ܕܠܐ ܟܠܝܐ. ܡܩܡ 24 ܝܘܡ̈ܐ ܡܫܪܐ ܗܘܐ ܠܗ ܐܗ ܚܘܝܕܐ ܣܘܪܝܝܐ ܐܬܪܢܝܐ ܒܝ ܡܥܕܪܢܘܬܐ ܕܟܡܐ ܩܢܘܡ̈ܐ ܐܘܡܬܢܝ̈ܐ ܕܡܠܬܡܝ ܗܕܡ̈ܐ ܠܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܒܢܝܫܐ ܕܩܘܐ ܗܫ ܙܬܪ ܡܡܘܢܐܝܬ ܘܦܪܨܘܦܐܝܬ. ܚܣܝܐ، ܚܘܪ̈ܝܐ، ܩܫܝܫ̈ܐ، ܡܠܦܢ̈ܐ، ܬܓܪ̈ܐ، ܦܠܚ̈ܐ، ܓܒܪ̈ܐ، ܢܫ̈ܐ، ܢܥܝܡ̈ܐ ܘܡܐ ܟܠ ܕܪܓܐ ܘܨܢܥܐ ܕܒܢܝ̈ܢܫܐ ܗܘܢ ܘܟܘܢ ܗܕܡ̈ܐ ܠܘ ܚܘܝܕܐ ܣܘܪܝܝܐ ܬܒܝܠܝܐ، ܕܟܬܝܐ ܝܚܝܕܝܐ ܒܝܢ ܣܘܪ̈ܝܝܐ، ܕܟܬܝܐ ܡܩܒܠܐ ܡܐ ܐܡܘܬܐ ܡܚܝܕܬܐ. ܡܐ ܐܬܪ̈ܘܬܐ ܕܐܒܗ̈ܬܐ ܣܬܐ ܟܡܣܥܕܝ ܐܘ ܚܘܝܕܐ ܣܘܪܝܝܐ ܬܒܝܠܝܐ ܘܟܣܢܕܝ ܘܟܣܝܡܝ ܩܪܝܬܐ ܠܐ ܣܘܪ̈ܝܝܐ ܕܗܘܢ ܗܕܡ̈ܐ ܘܕܡܩܘܢ ܐܘ ܚܘܝܕܐ. ܚܕ ܡܢܝ ܐܘ ܡܝܩܪܐ ܕܝܘܣܦ ܫܫܡܣ ܐܘ ܪܫܐ ܕܘ ܚܘܕܪܐ ܕܐܪܟܚ ܕܒܘ ܛܘܪܐ ܕܐܝܙܠܐ. ܒܘ ܒܝܕܝܘ ܕܡܫܕܪ ܠܗ ܟܒܐ ܬܘܕܝܬܐ ܒܫܡܐ ܕܝ ܩܪܝܬܐ ܠܘ ܚܘܝܕܐ ܣܘܪܝܝܐ ܬܒܝܠܝܐ، ܠܝ ܡܥܕܪܢܘܬܐ ܐܘܠܨܝܬܐ ܘܒܝܕܐ ܦܬܚܬܐ ܒ40,000 ܕܝܘܪܘ ܕܩܘܕܪܝ ܕܡܕܒܪܝ ܐܝ ܝܩܕܢ̈ܐ ܕܟܘܢ ܕܝܠܢܐܝܬ ܒܘ ܩܝܬܐ، ܕܟܘܐ ܚܘܣܪܢܐ ܥܠ ܚܩܠܬܐ ܘܛܘܪ̈ܢܐ ܕܐ ܣܘܪ̈ܝܝܐ ܛܘܪ ܐܝܙܠܐ. ܐܢܐ ܝܘܣܦ ܫܫܡܙ ܘܒܫܩܢ ܒܘ ܚܘܕܪܐ ܕܝ ܩܪܝܬܐ ܕܐܪܟܚܢܐ. ܘܗܪܟܐ ܟܒܥܢܐ ܕܒܝܢܐ ܬܘܕܝܬܐ ܠܘ ܚܘܝܕܐ ܬܒܝܠܝܐ، ܕܣܡܠܗ ܡܥܕܪܢܘܬܐ ܛܘܪ ܐܝܙܠܐ، ܗܘܝ ܠܗ ܬܥܒܐ ܒܝ ܡܥܕܪܢܘܬܐ، ܠܫܢ ܠܘ ܝܘܩܕܢܐ، ܕܟܐ ܝܘܩܕܝ ܐܬ ܛܘܪ̈ܢܐ. ܘܕܟܚܙܝܬܘ ܟܠ ܫܢܬܐ ܐܬ ܛܘܪ̈ܢܢܝ ܕܟܐ ܡܚܘܢ ܛܘܪ ܐܝܙܠܐ، ܟܐ ܝܘܩܕܝ ܘܟܘܐ ܥܠܝܢܐ ܬܥܒܐ ܝܩܘܪܐ، ܘܗܢܟ ܣܬܐ ܟܒܝܢܐ ܬܘܕܝܬܐ ܐܠܗ ܕܡܦܬܟܪܗ ܒܘ ܛܘܪܐ ܕܐܝܙܠܐ، ܘܕܡܥܘܢܐ ܠܢ ܒܡܢܝܢܐ ܕܙܘܙ̈ܐ تقريبا 40,000 ܝܘܪܘ، ܘܟܒܝܢܢ ܬܘܕܝܬܐ ܓܠܒܐ ܒܫܡܝ، ܒܫܡܐ ܕܝ ܩܪܝܬܐ ܕܐܪܟܚ، ܘܐܚܢܐ ܣܬܐ ܗܪܟܐ ܒܣ ܙܘܙܢܝ ܡܦܬܟܪܝܢܐ، ܝܥܢܝ ܕܩܘܕܪܝܢܐ ܫܩܠܝܢܐ ܬܢܟܪܐ ܠܘ 300 ܕܝܢܪܐ، ܡܠܙܡܐ ܠܘ 300 ܕܝܢܪܐ، ܘܕܩܘܕܪܝܢܐ ܣܬܐ ܟܣܝܡܝܢܐ ܩܝܠܝܬܐ ܠܫܢ ܠܝ ܡܠܙܡܬܐ ܕܘ 300 ܕܝܢܪܐ. ܘܗܪܟܐ ܟܒܥܢܐ ܕܐܡܪܢܐ ܡܕܐ ܚܪܝܐ ܟܬܠܝ ܩܪܝܬܐ ܠܘ ܥܡܐ ܣܘܪܝܝܐ، ܠܟܠ ܚܕ ܣܘܪܝܝܐ ܕܟܬܝܐ ܒܒܪܝܬܐ، ܕܩܕܪ ܕܗܘܐ ܗܕܡܐ ܠܘ ܚܘܝܕܐ ܬܒܝܠܝܐ، ܡܗܝܡ ܝܐ ܓܠܒܐ، ܠܫܢ ܠܝ ܡܥܕܪܢܘܬܐ ܛܘܪ ܐܝܙܠܐ، ܐܝܢܐ ܩܐ ܕܗܘܐ ܗܕܡܐ، ܟܘܐ ܠܢ ܚܝܠܐ ܙܬܪ، ܥܠ ܐܘܟܐ ܗܕܡܐ ܡܗܝܡܢ̈ܐ ܓܠܒܐ، ܘܐܝ ܩܪܝܬܝܕܢ ܠܘ ܥܡܐ ܣܘܪܝܝܐ ܟܠܗ ܝܐ، ܕܗܘܢ ܗܕܡܐ ܠܘ ܚܘܝܕܐ ܬܒܝܠܝܐ، ܘܕܝܣܐ ܟܒܝܢܢ ܬܘܕܝܬܐ ܓܠܒܐ ܠܝ ܡܥܕܪܢܘܬܐ، ܕܡܥܕܪܐ ܠܢ، ܘܬܘܕܝ ܘܫܡܐ ܫܠܡܐ. ܐܝ ܟܡܦܢܝܐ ܕܝ ܗܕܡܘܬܐ ܟܡܕܘܡܐ ܗܫ ܠܙܒܢܐ ܠܐ ܡܬܚܡܐ. ܐܘ ܚܕ ܕܒܥ ܕܗܘܐ ܗܕܡܐ ܟܝܬܐ ܕܪ̈ܒܢܐ ܡܫܚܠܦ̈ܐ ܡܬܠܐ ܒܘ ܢܘܠܐ ܒܘ ܐܢܬܪܢܬ، ܟܥܒܪ ܠܝ ܦܬܐ ܕܘ ܚܘܝܕܐ ܣܘܪܝܝܐ ܬܒܝܠܝܐ www.supportca.com. ܘܟܡܣܓܠ ܐܫܡܐ ܘܡܘܕܥܢܘܬܐ ܕܟܠܙܡܝ ܠܝ ܗܕܡܘܬܐ. ܐܘ ܣܬܐ ܒܘ ܕܪܒܐ ܕܐ ܘܪܩܐ ܗܪܟܐ ܟܡܠܐ ܐܝ ܘܪܩܐ ܘܟܡܫܕܪ ܠܗ ܒܘ ܢܘܠܐ ܐܘ ܒܝ ܦܘܣܛܐ ܠܘ ܦܪܫܓܢܐ ܕܘ ܚܘܝܕܐ ܣܘܪܝܝܐ ܬܒܝܠܝܐ. ܐܘ ܣܬܐ ܟܡܝܐ ܕܐܣܪܐ ܥܡ ܡܬܠܢ̈ܐ ܕܘ ܚܘܝܕܐ ܣܘܪܝܝܐ ܕܒܝ ܕܘܟܬܝܕܐ ܘܗܢܐ ܟܡܥܘܢܝ ܠܗ. ܐܗ ܚܘܝܕܐ ܣܘܪܝܝܐ ܐܬܪܢܝܐ ܘܚܘܝܕܐ ܣܘܪܝܝܐ ܬܒܝܠܝܐ ܟܡܩܕܡܝ ܬܘܕܝܬܐ ܠܟܠ ܡܢ ܕܗܘܝ ܗܕܡܐ ܘܟܣܢܕ ܐܘ ܫܘܬܐܣܝܕܐ، ܘܟܣܝܡܝ ܩܪܝܬܐ ܠܟܠܗ ܐ ܣܘܪܝܝܐ ܕܗܘܢ ܗܕܡܐ ܒܘ ܚܘܝܕܐ ܣܘܪܝܝܐ ܬܒܝܠܝܐ، ܠܫܢ ܕܗܘܢ ܦܠܩܐ ܕܝ ܥܬܝܕܘܬܐ ܣܘܪܝܝܬܐ، ܘܕܡܩܘܢ ܐܝ ܥܬܝܕܘܬܐ ܘܡܣܬܩܒܠ ܕܐ ܢܥܝܡܬܐ. ܗܘܝ ܣܥܘܝܐ ܥܠ ܐܝ ܥܕܬܐ ܕܐ ܥܡܐ ܒܐܘܪܫܠܡ ܘܢܦܩ ܝܩܕܢܐ ܐܒܐ. ܒܬܪ ܡܘ ܣܥܘܝܐ ܕܘ ܝܩܕܢܐ ܕܗܘܝ ܒܝܘܡܐ ܕܥܪܘܒܬܐ، ܙܒܛ ܠܗ ܐܘ ܦܘܠܝܣ ܚܕ ܝܗܘܕܝܐ. ܐܘ ܛܒܢܐ ܗܘܐ ܐܣܦܪ ܝܘܡܐ Haaretz ܘTimes of Israel. ܠܦܘܬ ܕܝ ܡܘܕܥܢܘܬܐ ܕܘ ܦܘܠܝܣ ܐܝܣܪܠܝܐ ܡܚܬ ܠܗ ܚܕ ܓܒܪܐ ܒܥܘܡܪܐ ܕ49 ܐܫܢ̈ܐ ܒܢܙܝܢ ܒܐܝ ܥܕܬܐ، ܘܒܥ ܕܡܘܩܕ ܐܝ ܥܕܬܐ ܕܟܬܝܐ ܒܐܝܕܐ ܕܝ ܥܕܬܐ ܟܬܘܠܝܟܝܬܐ، ܒܝ ܓܢܬܐ ܕܓܬܣܝܡܢ ܐܝܟܐ ܕܡܨܠܐ ܠܗ ܡܫܝܚܐ. ܐܒܐ ܢܝܩܘܕܝܡܘܣ ܫܢܒܠ ܒܢܕܝܟܬܝܐ ܦܪܣ ܠܗ ܒܘܢܘܠܗ ܚܕ ܒܝܕܝܘ ܕܘ ܙܒܛܐ ܕܘ ܓܒܪܐ. ܐܝ ܥܠܬܐ ܐܘ ܣܒܒ ܕܘ ܡܚܬܢܐ ܕܝܢ ܪܗܫ ܠܐ ܬܝܐ ܝܕܝܥܐ. ܐܠܐ ܠܦܘܬ ܕܘ ܡܡܠܠܐ ܕܘ ܦܘܠܝܣ ܠܝܬ ܠܗ ܠܘ ܓܒܪܐ ܥܢܬܐ ܡܩܒܠ ܕܝ ܬܘܕܝܬܐ ܡܫܝܚܝܬܐ، ܡܘ ܣܒܒ ܕܗܢܐ ܡܚܬ ܠܗ ܢܘܪܐ ܒܕܘܟܝܬܐ ܚܪ̈ܢܐ ܣܬܐ، ܕܠܝܬ ܠܗ ܥܠܩܐ ܥܡ ܡܫܝܚܝܘܬܐ ܐܘ ܬܘܕܝܬܐ. ܐܠܐ ܐܡܫܠܐ ܕܝ ܥܕܬܐ ܛܠܒܐ ܥܘܩܒܐ ܘܡܢܗܪܢܘܬܐ ܟܡܠܬܐ. ܐܝ ܥܕܬܬ̈ܐ ܐܝ ܪܒܬܐ ܒܢܝܐ ܥܠ ܫܬܐܣܬܐ ܐܣܣ ܐܝܟܐ ܕܡܫܝܚܐ ܡܨܠܐ ܠܗ، ܡܩܡ ܡܘ ܙܒܛܐ ܘܡܝ ܙܩܝܦܘܬܝܕܗ، ܡܝ ܨܠܒܝܕܗ. ܒܐܢ ܫܢ̈ܐ ܚܪ̈ܝܐ ܙܝܕܝ ܒܐ ܐܬܪ̈ܘܬܐ ܡܩܕܫ̈ܐ ܐܗ ܗܓܡ̈ܐ ܕܡܩܒܠ ܕܐ ܡܫܝܚܝ̈ܐ ܡܐ ܝܗܘܕܝ̈ܐ ܩܫܝܐ. ܣܝܡܝ ܗܓܡ̈ܐ ܡܩܒܠ ܕܐ ܥܕܬ̈ܐ ܡܫܝܚܝܬ̈ܐ، ܡܩܒܪܬ ܒܐܘܪܫܠܡ، ܘܠܪܘܐ ܠܡܢܐ ܡܬܠܐ ܒܒܝܬ ܓܡܠ ܕܟܐ ܦܝܫܐ 30 ܟܝܠܘܡܬܪ̈ܐ ܒܘ ܡܥܪܒܐ ܕܐܘܪܫܠܡ، ܡܩܒܠ ܕܘ ܒܝܬ ܩܒܘܪ̈ܐ ܕܬܡܐ ܒܝ ܫܢܬܐ ܕ2015 ܘܕ2018. ܒܝ ܫܢܬܐ ܕ2013 ܣܬܐ ܡܚܠܩ ܘܠܗ ܐ ܝܗܘܕܝܐ ܩܫܝܐ ܟܐܦ̈ܐ ܘMolotov cocktail ܥܠ ܐܝ ܕܝܪܐ ܕܬܡܐ. ܐܘ ܐܬܪܐ ܕܐܙܪܒܝܓܢ ܦܪܣ ܠܗ ܐܘ ܡܢܝܢܐ ܕܐ ܩܛܝܠܝ̈ܐ ܕܘ ܩܪܒܐ ܚܪܝܐ ܕܥܡ ܐܪܡܢܝܐ. ܒܐܙܪܒܝܓܢ ܡܕܟܪܝ ܡܬܟܪܝ ܐ ܦܘܠܚ̈ܐ ܐ ܥܣܟܪ ܕܢܦܝܠܝ ܘܩܛܝܠܝ ܒܐ ܬܟܬܘܫ̈ܐ ܕܥܡ ܐܪܡܢܝܐ ܕܐܪܬܣܟ. ܒܐ ܫܘܩܐ ܟܠܢ ܐ ܪܕܝܬܐ ܘܐ ܒܢܝ̈ܢܫܐ ܘܡܬܟܪܝ ܒܩܛܝܢܬܐ ܕܫܬܩܐ. ܠܦܘܬ ܕܝ ܡܘܕܥܢܘܬܐ ܪܫܡܝܬܐ ܕܝ ܩܘܛܢܘܬܐ ܩܛܝܠܝ ܒܐ ܬܟܬܘܫ̈ܐ ܒܘ ܢܩܘܣܐ 2783 ܦܘܠܚ̈ܐ ܒܕܪܓܐ ܡܫܚܠܦܐ. ܒܘ ܫܘܪܝܐ ܒܝ ܒܕܐܝܐ ܕܘ ܩܪܒܐ ܠܐ ܒܥܕܐ ܒܐ ܐܝ ܫܘܠܛܢܘܬܐ ܐܘ ܡܢܝܢܐ ܕܐ ܩܛܝܠܝ̈ܐ ܕܠܐ ܬܒܪܐ ܐܘ ܡܘܪܠ ܕܘ ܓܝܣܐ ܘܕܘ ܥܡܐ. ܐܝ ܘܙܝܪܘܬܐ ܐܪܡܢܝܬܐ ܕܘ ܚܠܡܢܐ ܦܪܣ ܠܗ ܘܐ ܐܘ ܡܢܝܢܐ ܕܐ ܦܘܠܚ̈ܐ ܕܩܛܝܠܝ ܒ2718. ܐܘ ܪܝܫܢܐ ܕܘ ܐܬܪܐ ܕܐܙܪܒܝܓܢ ܐܠܗܐܡ ܥܠܝܝܦ ܡܚܬ ܠܗ ܒܚܕ ܙܘܝܚܐ ܕܡܚܝܕܪ ܒܒܟܘ ܒܘܩܬܐ ܕܘܪܕܐ ܠܘ ܐܝܩܪܐ ܕܐ ܩܛܝܠܝ̈ܐ. ܐܝ ܘܙܝܪܘܬܐ ܕܘ ܣܘܬܪܐ ܕܐܙܪܒܝܓܢ ܗܘܠܗ ܡܢܝܢܐ ܕܦܘܠܚ̈ܐ ܕܗܫ ܡܣܟܪܢܐ ܒܙܕܡܐ ܡܐ. ܡܘ ܓܒܐ ܚܪܢܐ ܫܓܝܡܝܐ ܢܐ ܐܡܫܠܐ ܕܪ̈ܘܣܝܐ ܒܐ ܫܠܕܐ ܕܐ ܩܛܝܠܝ̈ܐ ܕܡܦܩܝ ܐܝ ܗܝܘܬܬ̈ܐ. ܒܥܝܢܝ ܙܒܢܐ ܟܒܢ ܐܓܘܢܐ ܕܡܚܬܝ ܐ ܡܕܪܫܬܐ ܘܐ ܓܢܬ ܫܒܪ̈ܐ ܘܕܐ ܒܬܝ ܟܪ̈ܝܗܐ ܘܐ ܕܘܟܝܬܐ ܚܪ̈ܢܐ ܕܝ ܓܘܝܘܬܐ ܕܩܝܬܐ ܚܘܣܪܢܐ ܒܘ ܙܒܢܐ ܕܐ ܬܟܬܘܫ̈ܐ. ܒܐܪܝܒܢ ܝܪܫܟܐ ܕܐܪܡܢܝܐ ܟܐ ܡܣܡܝ ܗܫ ܬܓܠܝܬܐ ܘܟܐ ܡܚܘܢ ܐ ܒܢܝ̈ܢܫܐ ܐܝܠܘ ܬܢܝܚܘܬܬ̈ܐ ܡܩܒܠ ܕܘ ܪܝܫ ܘܙܝܪ̈ܐ ܢܝܟܘܠ ܦܫܝܢܝܢ. ܐ ܒܢܝ̈ܢܫܐ ܟܐ ܛܠܒܝ ܐܝ ܐܣܬܥܦܝܕܗ ܘܟܐ ܡܚܬܝ ܒܩܕܠܗ ܕܣܡ ܠܗ ܢܟܝܠܘܬܐ ܘܚܝܢܐ. ܐ ܥܕܬܐ ܐܪܬܘܕܘܟܣܝܬܐ ܡܨܠܠ ܠܗ ܒܚܕܐ ܕܝܪܐ ܒܟܠܒܓܪ ܕܥܒܝܪܐ ܠܘ ܩܘܢܬܪܘܠ ܕܐܙܪ̈ܝܐ. ܟܠܒܓܪ ܚܕܐ ܡܦܢܝܬܐ ܕܐܪܬܣܟ ܝܐ ܕܗܝܘܐ ܒܬܪ ܡܝ ܐܘܝܘܬܐ ܠܐܙܪܒܝܓܢ ܘܥܕܐ ܟܐ ܡܢܛܪܐ ܟܐ ܡܣܬܪܐ ܡܐ ܚܝܠܘܬܐ ܕܝ ܡܫܝܢܘܬܐ ܕܪܘܣܝܐ. ܐܘܥܕܐ ܠܝ ܢܩܠܐ ܩܡܝܬܐ ܡܨܠܠ ܠܗ ܐܒܐ ܐ ܟܗܢ̈ܐ ܕܐ ܬܠܬ ܥܕܬ̈ܐ ܥܡ ܚܕܕܐ ܚܕ ܟܗܢܐ ܡܝ ܥܕܬܐ ܕܟܡܐ ܥܠ ܪܘܚܐ ܥܕܬܐ ܐܠܒܢܝܬܐ ܫܠܝܚܝܬܐ، ܚܕ ܡܝ ܥܕܬܐ ܪܘܣܝܬܐ ܐܪܬܘܕܘܟܣܝܬܐ ܘܚܕ ܣܬܐ ܡܝ ܥܕܬܐ ܐܪܡܢܝܬܐ ܫܠܝܚܝܬܐ. ܐܘܦܢ ܕܐ ܬܠܬ ܥܕܬܢܝ ܟܐ ܚܫܒܝ ܐܝ ܕܝܪ̈ܬܐ ܕܪܘܚܝܗܝ. ܐܝ ܕܝܪܐ ܕܡܫܬܣܐ ܡܘ ܕܪܐ ܕ17 ܟܡܝܠܐ ܐ ܐܪܡܢܝܐ ܕܕܝܘܢܟ، ܐ ܐܘܕܝܢܝܐ ܥܡܐ ܥܬܝܩܐ ܕܝ ܦܢܝܬܐ ܕܟܐ ܚܫܒܝ ܐ ܒܒܢܬ̈ܐ ܐ ܐܠܒܢܝܐ ܕܡܝ ܩܦܩܣܝܐ ܚܘܕܒܢܟ. ܐܝ ܕܝܪܐ ܡܥܡܪܐ ܡܝ ܝܗܘܕܐ ܬܕܝ ܐܘ ܫܠܝܚܐ ܕܟܬܘܐ ܡܫܠܐ ܥܠ ܐܘ ܡܕܢܚܐ ܕܐܪܡܢܝܐ. ܐܘ ܒܢܝܢܐ ܡܘ ܕܪܐ ܕ13 ܝܐ ܐܠܐ ܒܬܪ ܡܚܬܐ ܘܡܘܪܘܐ ܒܘ ܕܪܐ ܕ17. ܐܘ ܟܗܢܐ ܪܘܣܝܐ ܡܒܪܟ ܠܗ ܒܬܪ ܡܝ ܨܠܘܬܐ ܥܠ ܟܠܗ ܐܗ ܡܫܘܬܦܢ̈ܐ ܘܛܠܒ ܠܗ ܫܝܢܐ ܠܦܢܝܬܐ. ܒܬܟ ܬܘܫܝ ܚܪ̈ܝܐ ܕܗܘܢ ܒܝܢ ܐܙܪܒܝܓܢ ܘܠܐܪܡܢܝܐ ܥܠ ܦܢܝܬܐ ܕܐܪܨܚ، ܐܘ ܢܓܘܪܢܝ ܩܪܒܐܓ، ܩܛܝܠܝ ܡܬܪܐ ܓܒܐ ܙܘܕ ܡܐ 4600 ܒܢܝ̈ܢܫܐ. ܐܝ ܫܘܠܛܢܘܬܐ ܕܐܦܓܢܣܬܢ ܟܒܥܐ ܕܒܐ ܡܣܓܕܐ ܕܒܐ ܗܪ̈ܓܐ ܠܐ ܝܠܘܦ̈ܐ ܫܪܘܝܐ. ܠܦܘܬ ܕܪܡܝܘܬܐ ܕܦܠܢ̈ܐ ܕܝ ܘܙܝܪܘܬܐ ܕܘ ܚܘܠܡܢܐ، ܓܬܘܢ ܐܗ ܡܣܓܕܐ ܠܘ ܙܒܢܐ ܕܝ ܡܕܪܫܬܐ ܫܪܘܝܬܐ، ܕܘܟܬܐ ܕܐ ܗܪ̈ܓܐ ܗܘܠ ܕܡܬܝܡܝ ܐܝ ܡܕܪܫܬܐ ܩܡܝܬܐ. ܠܦܘܬ ܕܝ ܡܘܕܥܢܘܬܐ ܕܝ ܘܙܝܪܘܬܐ، ܓܡܝܬܗܘܐ ܒܘ ܒܕܘܡܝܢܐ ܕܘܪܐ ܘܕܘܟܬܐ ܦܪܝܫܬܐ ܠܝ ܬܘܕܝܬܐ ܛܝܬܐ. ܐܗ ܣܩܒܠܝ̈ܐ ܟܚܘܙܢ ܒܝ ܪܡܝܬܬܐ ܕܘܣܐ ܠܦܝ ܡܫܠܡܢܘܬܐ ܩܫܝܬܐ ܘܠܘ ܛܘܟܣܐ ܕܐ ܛܠܒܢܝ̈ܐ. ܡܘ ܣܕܪܐ ܩܡܝܐ ܗܘܠ ܠܘ ܬܠܝܬܝܐ ܓܕܡܝܫܕܪܝ ܐܢܐ ܥܝܡ̈ܐ ܠܘ ܡܣܓܕܐ، ܕܟܬܝܐ ܩܪܝܒܐ ܐܠܗ ܘܒܬܪ ܡܪܟܐ ܠܡܕܪܫܬܐ ܕܝ ܩܘܛܢܘܬܐ. ܐܗ ܓܒܐ ܣܩܒܠܝܐ ܡܚܘܠܗ ܣܬܘܪܝܐ ܠܝ ܕܘܣܬ̈ܐ ܕܝ ܫܘܠܛܢܘܬܐ ܘܟܡܝ ܗܬܐ ܚܠܩܬܐ ܠܚܠܦ ܘܠܝ ܩܫܝܘܬܐ. ܐܘ ܓܠܝܘܢܪܐ ܐܦܓܢܝܐ ܡܘܚܬܪ ܘܦܝܐ ܡܪܠܗ ܒܘ ܕܡܝܢܐ ܟܡܣܠܡܐ ܪܘܚܐ ܐܝ ܕܘܠܐ ܠܘ ܛܠܒܢ. ܐܘ ܟܬܘܒܐ ܝܥܩܘܒ ܝܣܢܐ ܡܪܠܗ ܒܘܣܛܐ ܕܘ Facebook، ܕܐ ܡܣܓܕܐ ܕܐ ܓܡܥ ܠܐ ܟܡܠܝܩܝ ܠܘ ܕܘܟܬܐ ܕܘ ܝܘܠܦܢܐ ܘܕܘ ܗܪܓܐ، ܘܗܬܐ ܡܚܘܬܐ ܘܕܪܒܝܐ ܠܘ ܝܘܠܦܢܐ. ܠܦܘܬ ܕܘ ܛܘܟܣܐ ܕܐܘܢܣܟܘ ܕܐܡܬܐ ܡܚܝܕܬܐ ܗܘܢ ܒܨܝܪܘܬܐ ܘܢܩܨܢܝܐ ܕܒܘ ܕܪܒܐ ܘܒܘ ܫܒܝܠܐ ܕܘ ܝܘܠܦܢܐ ܕܐܦܓܢܣܬܢ، ܡܝ ܣܒܐ ܕܘ ܒܝܪܘܣ ܕܝ ܟܘܪܘܢܐ. 3,700,000 ܕܢܥܝܡ̈ܐ ܠܐ ܟܘܙܢ ܠܝ ܡܕܪܫܬܐ، ܙܘܕ ܡܘ ܦܠܓܐ ܕܐ ܢܥܝܡ̈ܐ ܟܡܬܝܡܝ ܐܝ ܡܕܪܫܬܐ ܫܪܘܝܬܐ. ܢܩܝܠܐ ܡܚܝܐ ܥܒܘܪܐ ܠܚܝܐ ܥܠܡܝܢܝܐ ܡܪܝܡ ܒܝܘܟܕܓ ܒܝ ܡܕܝܢܬܐ ܕܪܕܒܝܕܢܒܪܘܟ ܒܐܠܡܢܝܐ. ܐܝ ܡܢܘܚܬܐ ܕܡܪܝܡ ܡܘܠܕܘܐ ܒܝ ܫܢܬܐ ܕ1935، ܒܝ ܩܪܝܬܐ ܡܒܪܟܬܐ ܕܘ ܣܕܪܝ ܒܘ ܛܘܪܐ ܕܐܝܙܠܐ ܒܛܘܪ ܥܒܕܝܢ. ܘܗܘܝܐ ܐܝ ܒܪܬܐ ܕܘ ܝܘܣܦ ܘܕܝ ܒܣܢܐ ܡܝ ܐܝܩܪܬܐ ܕܒܝ ܒܪܗܐ. ܒܝ ܫܢܬܐ ܕ1953 ܡܚܝܕ ܘܝܠܗ ܐܗ ܚܝܕܐ ܥܡ ܥܙܝܙ ܒܝܘܟܕܓ ܡܝ ܐܝܩܪܬܐ ܕܒܝ ܥܢܬܪ، ܡܝ ܩܪܝܬܐ ܕܐܫܬܪܟܐ ܘܕܥܘܝܫܘܐ ܒܝ ܩܪܝܬܐ ܕܒܕܒܐ. ܘܠܐܠܗܐ ܗܘܠܐ ܠܢ ܬܠܬܐ ܐܒܢ̈ܐ ܘܚܕܐ ܒܪܬܐ، ܕܟܬܢܐ ܠܚܕܐ، ܐܣܟܢܕܪ، ܡܓܝܕܐ ܘܒܕܪܘܣ. ܘ13 ܢܒܓ̈ܐ ܘ12 ܝܠܕ̈ܐ ܕܐ ܢܒܓ̈ܐ. ܒܝ ܫܢܬܐ ܕ1959 ܡܚܣܐ ܐܘ ܒܪܙܘܓܝܕܐ ܥܙܝܙ ܘܦܝܫܘܐ ܐܝ ܡܢܘܚܬܐ ܡܪܝܡ ܐܪܡܠܬܐ. ܒܝܘܡܐ ܕܫܒܬܐ 5 ܒܘ ܝܪܚܢܐ ܕܟܢܘܢ ܐܘ ܩܡܝܐ ܕ2020، ܒܬܪ ܡܬܩܝܬ ܘܝܠܗ ܐܘ ܟܘܪܗܢܐ ܩܫܝܐ ܕܝ ܟܘܪܘܢܐ، ܢܩܝܠܐ ܡܚܝܐ ܥܒܘܪܐ ܠܚܝܐ ܥܠܡܝܢܝܐ. ܐܠܐ ܥܡ ܟܠ ܚܒܠ ܒܝ ܥܠܬܐ ܒܝ ܣܒܐ ܕܘ ܟܘܪܗܢܐ ܕܝ ܟܘܪܘܢܐ ܥܙܐ ܠܐ ܟܡܝܣܡܠܗ. ܒܠܚܘܕܐ ܐܝܩܪܬܐ ܟܝܒܐ ܕܚܘܕܪܐ ܒܘ ܥܘܦܝܕܐ ܘܕܡܝܬܗܘܝܐ ܠܘ ܥܦܪܐ. ܒܫܡܐ ܕܘ ܦܪܣ ܥܙܘܝܕܢ ܣܘܪܝܝܐ ܟܦܠܓܝܢܐ ܐܘ ܚܫܐ ܥܡ ܐܝܩܪܬܐ ܕܒܝ ܥܢܬܪ ܘܕܒܝ ܒܪܗܐ، ܘܟܒܥܝܢܐ ܡܐܠܗܐ ܕܡܫܘܐ ܐܝ ܪܘܚܐ ܕܝ ܡܢܘܚܬܐ ܡܪܝܡ ܠܝ ܡܠܟܘܬܐ ܫܡܝܢܝܬܐ ܥܡ ܟܝܢ̈ܐ ܘܥܡ ܙܕܝܩ̈ܐ. ܚܝܪ̈ܐ ܘܫܡܘܥ̈ܐ ܡܝܩܪ̈ܐ، ܡܩܡ ܙܒܢܐ ܡܚܟܐ ܘܝܠܢ ܥܠ ܐܝ ܐܝܟܢܝܘܬܐ ܕܐܒܘܢ ܩܫܝܐ ܕܢܚܐ ܒܘܠܘܛ، ܕܛܦܝ ܠܗ ܐܘ ܒܝܪܘܣ ܕܝ ܟܘܪܘܢܐ ܘܥܒܪ ܘܐ ܠܝ ܟܘܡܐ. ܡܘ ܝܘܡܐ ܗܘܐ ܠܘ ܝܘܡܐ ܕܐܕܝܘܡ ܥܡ ܚܒܠ ܗܫ ܗܘ ܚܝܐ، ܘܟܛܠܒܝܢܐ ܡܘ ܥܡܐ ܣܘܪܝܝܐ ܕܡܨܠܢ ܠܗ ܕܐܠܗܐ ܕܐܬܐ ܒܪܚܡܝܕܗ ܘܕܡܩܡ ܠܗ ܡܘ ܥܪܨܐ ܕܟܘܝܕܗ. ܐܝ ܥܕܬܐ ܕܡܪܝ ܓܝܘܪܓܝܣ ܕܗܠܢ ܥܡ ܐܒܘܢ ܚܘܪܝܐ ܝܘܣܦ ܗܪܡܢ، ܐܒܘܢ ܩܫܝܐ ܝܥܩܘܒ ܙܪܢ، ܘܡܠܦܢܐ ܘܡܘܬܒܐ ܥܕܬܢܝܐ ܘܡܗܝܡܢ̈ܐ ܟܠܗ، ܟܡܩܕܡܝ ܠܐܒܘܢ ܩܫܝܐ ܕܢܚܐ ܒܘܠܘܛ ܚܘܠܡܢܐ ܓܡܝܪܐ، ܘܕܐܠܗܐ ܕܥܘܦܐ ܠܗ ܟܠ ܡܕܐ ܕܡܩܕܡ ܠܗ ܘܕܡܕܒܪ ܠܗ، ܘܡܟܡܐ ܠܗ ܐܗ ܬܫܡܫܬܐ ܪܘܚܢܝܬܐ ܕܝ ܥܕܬܐ، ܒܘ ܙܒܢܐ ܕܟܬ ܗܘܐ ܐܒܘܢ ܚܘܪܝܐ ܝܘܣܦ ܥܓܝܙܐ ܘܟܝܘܐ. ܗܢܝ ܘܝܢܐ ܐܛܐ ܒܝܕܢ ܕܐܕܝܘܡ. ܗܘܠ ܝܘܡܐ ܐܚܪܢܐ ܟܛܠܒܝܢܐ ܟܘ ܒܫܡܐ ܕܘ ܦܪܣ ܥܙܘܝܕܢ ܙܒܢܐ ܛܒܐ ܘܡܦܨܚܢܐ ܕܘ ܣܘܒܪܐ، ܘܠܐܢܝ ܕܡܫܪܪ ܠܗ ܒܘ ܨܘܡܐ ܕܘ ܡܘܠܕܐ ܨܘܡܐ ܒܪܝܟܐ ܘܡܩܒܠܐ، ܘܦܘܫܘ ܒܝ ܚܘܒܐ ܕܡܫܝܚܐ ܘܕܝ ܣܘܪܝܝܘܬܐ.